ମନରେଗାକେ ଅବ୍ୟବସ୍ଥାକେ ନେଇକରି ବଢୁଛେ ଚାଷୀଙ୍କ ରିସ୍ମିସ୍। ସମାଧାନ ଦାବି ନେଇ ସୁବର୍ଣ୍ଣପୁର ଜିଲ୍ଲା ସିଏସ୍ଓ ଅଫିସ ଘେରଲେ ଚାଷୀ। ସିଆଡ଼େ ଧାନ ବସ୍ତା ଗଦେଇ ରାସ୍ତା ଛେକଲେ ବଲାଙ୍ଗୀର ଜିଲ୍ଲା ଗଧାରୀ ଗାଁ ଚାଷୀ। କେରଳକେ ଛିଲା ଦକ୍ଷିଣ ପଶ୍ଚିମ ମୌସୁମୀ ବାୟୁ, ସୂଚନା ଦେଲେ ଆଇଏମଡି ଡିଜି। 11 ତାରିଖ ତକ୍ ଗୁଟେ ଲଘୁଚାପ ହେବାର ଆଶ। ଜୁନ୍ ମାସେ ଇଥର ଓଡ଼ିଶାରେ ସ୍ୱାଭାବିକ ଠାନୁ ଏତକା ହେଇପାରେ ବର୍ଷା। 10ନୁ 15 ଦିନ ଉତାରୁ ସୁଧରିବା ରାଜ୍ୟର କରୋନା ସ୍ଥିତି, ସୂଚନା ଦେଲେ ଆଇଏଲ୍ଏସ୍ ନିର୍ଦ୍ଦେଶକ। କହେଲେ ଆଶ କରୁଥିବାର ଥାର୍ଡ ୱେଭ୍ ଲାଗି ଭିଲ୍ ଚାଲିଛେ ପ୍ରସ୍ତୁତି। ବ୍ଲାକ୍ ଫଙ୍ଗସ୍ ଭିଲ୍ ନିୟନ୍ତ୍ରଣାଧୀନ। ଇଆଡ଼େ ରାଉରକେଲାନେ ଭ୍ୟାକ୍ସିନେସନକେ ନେଇକରି ବଢୁଛେ ଅସନ୍ତୋଷ। ସ୍ଲଟ୍ ବୁକିଂ କରିଥିଲେ ଭିଲ୍ ଭିଡ଼ ଲାଗି ନାଇଁ ହେଇ ନାଇଁ ପାରବା ଟିକା। ଅସୁବିଧାକେ ମାନଲା ପ୍ରଶାସନ। ଏଡିଏମ୍ କହେଲେ ଆଗଲେ ଜଲଦି ସମାଧାନ କରାହେବା। ଜୁହାର, ପି ଦିନକେ ସ୍ୱାଗତ କରୁଛେଁ ମୁଇଁ ଦୀକ୍ଷା। ନଜର ପକାମା ପୂରା ଖବର ଉପରେ। ସୁବର୍ଣ୍ଣପୁର ଜିଲ୍ଲା ସିଏସ୍ଓ ଅଫିସ ଘେରଲେ ଚାଷୀ। ଟାଲୋ ଧାନ ଘିନା ବିକାନେ ଅବ୍ୟବସ୍ଥାକେ ନେଇକରି ଚାଷୀ ପ୍ରତିବାଦ କରିଛନ୍। ସୁବର୍ଣ୍ଣପୁର ଜିଲ୍ଲା ଉଲୁଣ୍ଡା ବ୍ଲକ ରକ୍ସକା ପେକ୍ସନେ ଦେଖାଦେଇଛେ ଟୋକନ ସମସ୍ୟା। ଧାନ ଅମଲ କରିସାରିଥିଲେ ଭିଲ୍ ଏବତକର ଚାଷୀ ଟୋକନ ପାଇପାରି ନାଇଁଥିବାନୁ ଧାନ ବିକ୍ରିକେ ନେଇକରି ଚିନ୍ତାନେ ଅଛନ୍। ଚାଷୀ ବାଧ୍ୟ ହେଇକରି ଆଇଜ୍ ଜିଲ୍ଲା ଯୋଗାଣ ସହାୟକ ଅଧିକାରୀଙ୍କୁ ଭେଟି ଆଲୋଚନା କରବାର ସାଙ୍ଗେ ଘେରାଉ କରିଛନ୍। ଧାନ ଘିନା ସମୟା ସରି ବସୁଥିଲା ବେଲକେ ଏବତକର ଚାଷୀ ଟୋକନ ପାଇପାରି ନାଇଁଥିବାନୁ ଚିନ୍ତାନେ ପଡ଼ିଛନ୍। ଏନ୍ତାଥି ଜଲଦି ସମସ୍ୟାର ସମାଧାନ କରାଯାଉ ବୋଲିକରି ଦାବି କରିଛନ୍ ଚାଷୀ। ସାରା ବ୍ଲକରେ ଆମର ଖାଲି ରକ୍ସା ଏସିଏସ୍ ନୁହେଁ, ସାରା ବ୍ଲକର ଚାଷୀ ବର୍ତ୍ତମାନ ସନ୍ତାପିତ ହେଇକରି ଅଛନ୍, ହାତ ଟେକି ଦେଲେନ, ସବୁ ଯାକ ବର୍ତ୍ତମାନ ଆତ୍ମହତ୍ୟା କରବାର୍ ଲାଗି ପ୍ରସ୍ତୁତ। ବର୍ତ୍ତମାନ ଆମେ ଚାହୁଁଛୁଁ ଆମର ଯେନ୍ଟା ପ୍ରକୃତ ଚାଷ କରିଛୁଁ, ଆରଆଇ ଯେନ୍ଟା ଭେରିଫିକେସନ୍ କରିଛନ୍, ତାର୍ ଉପରେ ଆମେ ଧାନ ବିକ୍ରି କରବାର୍ ଲାଗି କାଁ ଉପାୟ ତା ମାନେ ସିଏସ୍ଓ ମହାଶୟ ବାହାର କରାବେ, ତାର୍ ଉପରେ ଆମେ ଅପେକ୍ଷା କରିଛୁଁ। ସେମାନେ ମାନେ ଗୋଟେ ଖାତାର ଗୋଟେ ଚାଷୀର ସପୋଜ 20ଟା ପ୍ଲଟ୍ ଅଛେ, ତ ସେମାନେ କାଣା କରିଛନ୍, 1 ନମ୍ବର ପ୍ଲଟ୍ଟା ପିଟି ଦେଇଛନ୍, 19ଟା ପ୍ଲଟ୍ ଛାଡ଼ି ଦେଇଛନ୍। ଆଉ ଗୋଟେ ଚାଷୀର ଯଦି 10ଟା ପ୍ଲଟ୍ ଅଛେ, 1 ନମ୍ବରଟା ପିଟି ଦେଇଛନ୍, ନଅଟା ଛାଡ଼ି ଦେଇଛନ୍। ଆଉ ଯେନ୍ଥିର୍ ଲାଗି 1 କୁଇଣ୍ଟାଲ 15 କେଜି, 2 କୁଇଣ୍ଟାଲ 27 କେଜି, ଏମିତି ସବୁ ଟୋକନ୍ ଆସୁଛେ। ତ ବର୍ତ୍ତମାନ ପରିସ୍ଥିତିରେ ଆମେ କାଣା କର୍ମୁ, ସେ ସବୁ କହିଛୁଁ, ସେ ସବୁ କାଣା ଇଏ କରୁଛନ୍, ବର୍ତ୍ତମାନ ତ କିଛି ନାଇଁ ଜଣା ପଡ଼ବାର୍ ତାଲ୍। ଆଜି ଫେର୍ ଆସିଛୁଁ, ରିପିଟେଡଲି ଆସବାକେ ପଡୁଛେ, କାଣା କର୍ମା ଆଜ୍ଞା? ସେମାନେ ଆଜ୍ଞା ଯେନ୍ ପିରିୟଡ଼ରେ ଦେଇଛନ୍, ସେମାନେ ଗୋଟେ 15 ତାରିଖରୁ 30 ତାରିଖ ପିରିୟଡ଼ରେ ଦେଇଛନ୍। ଫାର୍ଷ୍ଟ ଫେଜ୍ରେ ଯେନ୍ଟା ଲ୍ୟାଣ୍ଡ ଯେନ୍ଟା କ୍ଲିୟର ହେଇଯାଇଛି, ସେ ଟୋକନ୍ଟା ଆସିଛେ। ତାପରେ ଆମର ଭେରିଫିକେସନ୍ ରିପୋର୍ଟ ଅନୁସାରେ ତାଙ୍କ ସବସିକ୍ୱେଣ୍ଟ ଟୋକନ୍ ନିଶ୍ଚୟ ଆସିବ। ଧାନ ଘିନାନେ ଅବ୍ୟବସ୍ଥାକେ ନେଇକରି ରାସ୍ତାକେ ଉତରିଲେ ବଲାଙ୍ଗୀର ଜିଲ୍ଲା ବେଲପଡ଼ା ବ୍ଲକ ଗମ୍ଭାରୀ ଗାଁର ଚାଷୀ। ଡାଲୋ ଧାନ ଚାଷ ଲାଗି ଗମ୍ଭାରୀ ପେକ୍ସନେ ମୋଟ 49 ଜଣ ଚାଷୀଙ୍କ ନାଁନେ ରେଜିଷ୍ଟ୍ରେସନ ହେଇଥିଲା ବେଲକେ 43 ଜଣ ଚାଷୀଙ୍କ ନାଁନେ ଟୋକନ ଆସିଥିଲା। ଗମ୍ଭାରୀ ପେକ୍ସକେ ମୋଟ 1900 କୁଇଣ୍ଟାଲ ଧାନ ଲାଗି ଟାର୍ଗେଟ ଥିଲା। ହେଲେ ଏବତକ ଠିକନା ପରିମାଣ ଥି ଟାର୍ଗେଟ ନୁହେଁ ଆସେ, ଯାହାର ଲାଗି ପେକ୍ସ ଅଣ୍ଡର ଥି ଆସୁଥିବାର ଚାଷୀ ତାଙ୍କର ଅମଲ ଫସଲକେ ପୂରା ବିକି ନାଇଁ ପାରବାରକେ। ହେଥିଲାଗି ସବୁ ଚାଷୀ ବେଲପଡ଼ା ଖପ୍ରାଖୋଲ ରାସ୍ତା ଉପରେ ଧାନ ଗଦେଇ ବିକ୍ଷୋଭ ପ୍ରଦର୍ଶନ କରିଥିଲେ ଆର୍ ଧାନ ଜଲଦି ଉଠାବାର ଲାଗି ଦାବି କରିଛନ୍ ଚାଷୀ। ସାର୍ ଦେଖୁନ୍, ଆମେ ଟୋକନ୍ର 26 ତାରିଖ ରେଡ଼ି ଥିଲା ଆମରଟା, ଟୋକନ୍ ଯେନ୍ଟା। ଏତ୍କେ ଆମେ ମଝିରେ କହି ଆନୁ ଯେ ମାଲ୍ ଇନ ବେଶୀ ଧାନ ପଡ଼ି ଯାଇନି, ଆଜ୍ ଯେତେ ସକାଳ ଆନୁ ଇନ ଟୋଟାଲ୍ ମଣ୍ଡିକେ ଆମର ଗାଡ଼ି ଏଣ୍ଟ୍ରି କରିନି। ସେ ମୁଁ କହିପାରିଲି, ତମର ଅଣ୍ଡରଟେକିଂ ନିଜେ ଲେଖିଦିଅ, ତାପରେ ତମେ ଧାନ ଛାଡ଼ିକି ପଳେଇବ। ଆମେ ଅଣ୍ଡରଟେକିଂ ଲେଖିଦେବୁ କହିନୁ। ଲାଷ୍ଟକେ ଆମେ 12 ବଜେ ତକ୍ ଦେଖନୁ, ଏତ୍କେ 12 ବାଜେ ଲାଗି ଯେତେବେଲେ ଏତ୍କେ ମହିଆର ଗୁଡ଼େ ସେଟାକେ ଇଟା କରିଦେଲୁ। ଆଜ୍ଞା, ସେମାନେ ଟୋକନ୍ ପାଇଛନ୍, ଆଉ 2 ଦିନ ପରେ ଲ୍ୟାପ୍ସ ହେଇଯିବା ଆଜ୍ଞା। କିନ୍ତୁ ଆମର ହାତେ ଟାର୍ଗେଟ୍ ନାଇନ। ଏବେ ଟାର୍ଗେଟ୍ ଦେଇଛନ୍ 200 କୁଇଣ୍ଟାଲ, ସବୁ ଧାନ ତ ଉଠେଇ ନେମୁ ଆମେ। 106 କୁଇଣ୍ଟାଲ 54 କେଜି ଥିଲା। ଏବେ ରିସେଣ୍ଟଲି ଆମେ 100 କୁଇଣ୍ଟାଲ ଦେଇଛନ୍, ଆଉ 100 କୁଇଣ୍ଟାଲ ଏବେ ଅଫଲାଇନ୍ରେ ଦେଖଉଛେ। ଟୋଟାଲ 900 ହେଇଯିବା। ସମାଧାନ ବେଲେ ଏବେ ଟାର୍ଗେଟ୍ ଆସ୍ଲା, ଆମେ ସାଙ୍ଗେ ସାଙ୍ଗେ ଧାନ ଉଠେଇ ଦେଉଛୁଁ। ଏଇଟା ଏବେ ଗାଡ଼ି ଲୋଡ୍ ହଉଛି ଧାନ। ଖୁଲା ଆକାଶ ତଲେ ପଡ଼ି ରହିଛେ ଧାନ, ମଣ୍ଡିନୁ ନାଇଁ ଉଠବାର ଚାଷୀଙ୍କର ଅମଲ ଫସଲ। ସୁବର୍ଣ୍ଣପୁର ଜିଲ୍ଲା ବିନକା ବ୍ଲକ ମେଘଲା ମଣ୍ଡିନେ ଏନ୍ତା ପଡ଼ି ରହିଛେ ବସ୍ତା ବସ୍ତା ଧାନ। ଚାଷୀଙ୍କ ଟୋକନ ସମିଆ ସରବାର ଉପରେ ଥିଲା ବେଲକେ ମଣ୍ଡିକେ ମିଲର୍ସ ଆସୁ ନାଇଁ ଥିବାର ଭିଲ୍ ଅଭିଯୋଗ ହେଇଛେ। ଇଆଡ଼େ ଯେ ଅଦିନିଆ ବର୍ଷା ଚାଷୀର ମୁଡ ଦୁଖା ବନିଛେ। ଚାଷୀର ହଜାର ହସ୍ତା ବସ୍ତା ଧାନ ଭିଜି ବର୍ଷା ପାଏନ୍ ଲାଗି ବରବାଦ ହେଉଥିବାର କହିଛନ୍ ଚାଷୀ। ସିଆଡ଼େ ବିନକାର ସପ୍ଲାଇ ଇନ୍ସପେକ୍ଟର କହିଛନ୍, ମେଘଲା ମଣ୍ଡିନେ କିଛି ଧାନ ବସ୍ତା ନାଇଁ ପଡ଼ି। ଆଜ୍ଞା, ଟୋକନ୍ ଯେନ୍ ହିସାବେ ଆସୁଛେ, 10 ଦିନେ ଘାଏ ଯେନ୍ ଦଉଛନ୍, ସେଥିର୍ ଲାଗି ଧାନ୍ ନାଇଁ ଉଠି ପାରବାର୍। ଆମର୍ ଧାନ୍ ଅମଲ୍ ନାଇଁ ହେବାର୍ ଆର୍ ଟୋକନ୍ ଆସି ଯାଉଛେ। ଯଦି ଧାନ୍ ହେଇଛେ, ସେ ସବୁ ଅସୁବିଧା ହଉଛେ। ପାଣି ଆସୁଛେ ତାର୍ ଧାନ୍ ପାଚଲାନ, ସେଥିର୍ ଲାଗି ଆମେ କାଢ଼ି ବି ନାଇଁ ପାରବାର୍, ମେସିନ୍ ବି ନାଇଁ ଯିବାର୍, ଆର୍ ବହୁତ ଅସୁବିଧା ହଉଛେ। ମଣ୍ଡିରେ ହେଲାନ 15 ଦିନ, କିନ୍ତୁ ଟାର୍ଗେଟ୍ ନାଇଁ ବୋଲୁଛନ୍, ତାପରେ ମିଲର୍ ନାଇଁ ଆସବାର୍। ଆଉ ଯେନ୍ଟା ଆସୁଛେ ଇଆଡ଼େ ସିଆଡ଼େ ଯାଉଛେ। ମଣ୍ଡିକେ କିଏ ନିଘା ନାଇଁ କରବାର୍, ଯେ ଧାନ୍ ଘିନୁଛେ ସେ ବି ନାଇଁ ଆସବାର୍। ରାତ୍ ଦିନ୍ ଜୁଗୁଛୁଁ ମଣ୍ଡିରେ ଆଜ୍ଞା। ବର୍ଷା ପାଏନ୍ ହଉଛେ, ଭିଜି ଯାଉଛେ, ଧୁକା ଉଡ଼େଇ ନଉଛେ। ଚାର୍ ଲୋକ୍ ପାଞ୍ଚ ଲୋକ୍ ପାଲ୍ ଟାନୁଛୁଁ, ଉଠେଇ ନେଇଯାଉଛେ ଚାର୍ ପାଞ୍ଚ ଲୋକକୁ, ବହୁତ ଅସୁବିଧା ହଉଛେ। ପାଏନ୍ ବିଲ୍ ସେ ଦଉଛୁଁ, ଚପି ଯାଉଛେ ତଲି ଆଡ଼ୁ। କାଲି ବର୍ଷା ହେଇଛେ, ଭିଜି ଯାଇଛେ। ବଏଲେ ଆମେ ଏଟା, ଆମେ ହଉଛୁଁ ଜଣେ ଭାଗ୍ ଚାଷୀ। ବଏଲେ ଭାଗ୍ ଚାଷୀର କାଣା ସୁବିଧା ଆଜ୍ଞା ନାଇଁ କରବା? ସରକାର ମାନକୁ କହେଲେ ସେମାନେ ଶୁନବାର୍ ନାଇଁ। ନାଇଁ, ମେଘାଳୟରେ ମଣ୍ଡିରେ ଧାନ ପଡ଼ିଛି ବୋଲି ତ ମୋତେ କେହି, ମୋ ପାଖକୁ କିଛି ଅଭିଯୋଗ ଆସିନି। ନାଇଁ, ମେଘାଳୟ ତ ଧାନ ନଥିଲା କିଛି, ଆଜି କ'ଣ ଆସିଥିବ ମୁଁ ସେଇଟା ଜାଣିନି। ନାଇଁ, ଟୋକନ ତ ଲାପ୍ସ ସେମିତି ହେଉନି। ଚାଷୀ ଯାହାର ଧାନ ହେଇନଥିବ ତାର ଟୋକନ ଲାପ୍ସ ହେଉଛି, କିନ୍ତୁ ଟୋକନ ତ ଲାପ୍ସ ହେଉନି। ଯାହା ଟୋକନ ଲାପ୍ସ ସେଟାକୁ କିଣାଯାଉଛି। ଚାଷୀର୍ ପିଛା ନାଇଁ ଛାଡ଼ବାର୍ ସମସ୍ୟା। ଧାନ ଘିନା ବିକାନେ ଫି ବଛର ସମସ୍ୟାର ସାମନା କରୁଛନ୍ ଚାଷୀ। ଇ ବଛର ବଲାଙ୍ଗୀର ଜିଲ୍ଲା ପୁଇଁତଲା ବ୍ଲକ ମେହେରମୁଣ୍ଡା ଗାଁନେ ଭିଲ୍ ଡାଲ ଧାନ ଘିନାଥି ସମସ୍ୟା ଦେଖାଦେଇଛେ। ଏନ୍ତାଥି ଗାଁର ଆଶିଷ ପ୍ରଧାନ ଟୋକନ ସମସ୍ୟା ଲାଗି ଧାନ ବିକି ନାଇଁ ପାରବାର୍ ବୋଲି ଅଭିଯୋଗ କରିଛନ୍। ପାଖାପାଖି 400 ବସ୍ତା ଧାନ ଅମଲ କରିଛନ୍, ହେଲେ ଇଥର ଟାର୍ଗେଟ ଆସି ନାଇଁ ଥିବାର୍ କହିକରି ଧାନ ନାଇଁ ଘିନବାର୍ ମଲମୁଣ୍ଡା ପେକ୍ସ। ହେଥିଲାଗି ଧାନ ଘିନବାର୍‌କେ ଗୁହାରି କରି ଗୁଟେ ଭିଡିଓ ମାଧ୍ୟମନେ ପ୍ରଶାସନକେ ଜନେଇଛନ୍ ଚାଷୀ ଆଶିଷ। ମୋର୍ ବଲିଆ ବହୁତ ଶହ ଶହ ଚାଷୀ ଆମର୍ ଏରିଆରେ 52 ଲୋକ୍ ଚାଷୀ ସବୁ କରିଛନ୍, ମରବେ ସେମାନେ। ଦେଖୁନ୍ ଆପଣ ଇଟା ଚାରିଆଡ଼େ ଦେଖୁନ୍, ଆମର୍ ଧାନ୍ ମାନେ କେତେ 400 ପାକେଟ୍ ମୋର୍ ଧାନ୍ ହେଇଛେ ଆଜ୍ଞା। ଆଉ ଇଟା ଖଲାରେ ପାନି ଭିଜୁଛେ, ଟୋକନ୍ ହେଇକିରି ବି ଆମେ ବିକି ନି ପାରବାର୍ ଆଜ୍ଞା। ଆଜ୍ଞା, ଇଟା ସରକାର ପ୍ରଶାସନକେ ଜନଉନ୍, ଆଉ ଆମର୍ ଏରିଆ ସର୍ଭେ ହଉ, ଆଉ ଆମର୍ ଗାଁକେ ଟାର୍ଗେଟ୍ ଦିଆଯାଉ, ଆଉ ଆମର୍ ଏରିଆର ଲୋକର୍ ସମସ୍ତଙ୍କର ଧାନ୍ ନିଆଯାଉ। ହେଟା ଟୋକନ୍ ନାଇଁ ଆଇଥିବା ଆଜ୍ଞା, କାଣା ଗୁଟେ ହେଇଥିବା, ଆମେ କହିଦଉଛେଁ ଆମର ସେ DO ପିଲାକେ। ହଁ, ଟାର୍ଗେଟ ନି ଆଇବାର ବୋଲିକିରି। ହଁ, ଟାର୍ଗେଟ 100 କୁଇଣ୍ଟାଲ କେତେ ଆଇଥିଲା, ଦିନେ 2 ଦିନ ଭିତରେ ଆସିଯିବା ଟାର୍ଗେଟ ବୋଲୁଛନ୍। ଓହୋ, ଟିକେ ହେଟା ଯଦି ଟୋକନ ଯଦି ଆଇଥିବା ଆଜ୍ଞା, ଆପଣ ମତେ ଫୋନ କରବେ, ମୁଇଁ କରେଇ। ଆମେ ଅଲଗା ଖବରକେ। କେରଳ ଛିଁଲା ମୌସୁମୀ। ଆଏଜ୍ କେରଳ ଛିଁଲା ଦକ୍ଷିଣ ପଶ୍ଚିମ ମୌସୁମୀ ବାୟୁ। କେରଳର ଦକ୍ଷିଣାଞ୍ଚଳକେ ମୌସୁମୀ ବାୟୁ ଛିଇଁଥିବାର ଭାରତୀୟ ପାଣିପାଗ ବିଭାଗ ତରଫୁ ସୂଚନା ଦିଆହେଇଛେ। ତେବେ ଲଘୁଚାପ ଜରିଆନେ ଓଡ଼ିଶାନେ ପହଞ୍ଚିପାରେ ମୌସୁମୀ। ବଙ୍ଗୋପସାଗରନେ ଲଘୁଚାପ କ୍ଷେତ୍ର ସୃଷ୍ଟି ହେବାର ଆଶ ରହିଛେ। ଆଏଲା 11 ତାରିଖ ତକ୍ ଗୁଟେ ଲଘୁଚାପ ସୃଷ୍ଟି ହେବାର ଆଶ ଥିବାର ନେଇକରି ଓଟିଭିକେ ଆଇଏମଡି ଡିଜି ମୃତ୍ୟୁଞ୍ଜୟ ମହାପାତ୍ର ସୂଚନା ଦେଇଛନ୍। ଫି ବଛର ଜୁନ୍ 10ନୁ 12 ତାରିଖ ଭିତରେ ଓଡ଼ିଶାନେ ମୌସୁମୀ ପହଞ୍ଚିଥାଏସି। ଇଥର ଭିଲ୍ ସେହି ତାରିଖ ତକ୍ ପହଞ୍ଚବାର ଆଶ କରାଯାଉଛେ। ଜୁନ୍‌ନେ ଓଡ଼ିଶାନେ ସ୍ୱାଭାବିକ ଠାନୁ କତକା ବର୍ଷା ହେବାର ଆଶ ଥିବାର ଆଇଏମଡି ମହାନିର୍ଦ୍ଦେଶକ କହିଛନ୍। ମୌସୁମୀ ବାୟୁ ଆଜି କେରଳ ଉପକୂଳ ନିକଟରେ ପହଞ୍ଚିଛି 3 ତାରିଖରେ। ସାଧାରଣତଃ 1 ତାରିଖରେ ମୌସୁମୀ ବାୟୁ ପହଞ୍ଚିଥାଏ। ତେଣୁ ପାଖାପାଖି ନର୍ମାଲ ଡେଟ୍ ବା ନର୍ମାଲ ପିରିୟଡ଼ରେ ହିଁ ମନସୁନ୍ କେରଳ ପାଖରେ ପହଞ୍ଚିଛି ଏବଂ ଆମେ ଆଶା କରୁଛୁ ଯେ ଏହାର ଯେଉଁ ଆଡଭାନ୍ସ ବା ଅଗ୍ରଗତି ମଧ୍ୟ ନର୍ମାଲ ରହିବ ଏବଂ ଏହାର ପ୍ରଭାବରେ ମଧ୍ୟ ଆଚ୍ଛା, ମାନେ ଭଲ ବର୍ଷା ହେବାର ମଧ୍ୟ ପୂର୍ବାନୁମାନ କରାଯାଇଛି। ଏବଂ ଯଦି ଜୁନ୍ ମାସର କଥା ଦେଖିବେ, ଜୁନ୍ ମାସରେ ମଧ୍ୟ ଭଲ ବର୍ଷା ହେବ ଏବଂ ଓଡ଼ିଶାରେ ମଧ୍ୟ ନର୍ମାଲରୁ ଏବଭ ନର୍ମାଲ, ମାନେ ସାଧାରଣ ଯେତିକି ବର୍ଷା ହେଇଥାଏ ତାଠୁ ଅଧିକ ବର୍ଷା ହେବ ବୋଲି ପୂର୍ବାନୁମାନ କରାଯାଇଛି। ତାହା ପସିବଲ ହେବ ଯେତେବେଳେ ଏହା ସାଧାରଣ ଭାବରେ ମୌସୁମୀ ବାୟୁ ଅଗ୍ରଗତି କରିବ ଏବଂ ଓଡ଼ିଶା ପାଖରେ ପହଞ୍ଚିବ। ତାହା ମଧ୍ୟ ଆମେ ଅନୁମାନ କରୁଛୁ ଯେ ମୌସୁମୀ ବାୟୁ ସାଧାରଣ ଭାବରେ ଆସି ଯେଉଁ ସମୟରେ ଓଡ଼ିଶା ପାଖରେ ପହଞ୍ଚିଥାଏ, ସେହି ସମୟ ପାଖାପାଖି ପହଞ୍ଚିବ। ସାଧାରଣତଃ 10 ତାରିଖରୁ 12 ତାରିଖ ପାଖାପାଖି ମୌସୁମୀ ବାୟୁ ଓଡ଼ିଶା ନିକଟରେ ପହଞ୍ଚିଥାଏ। ଏ ବର୍ଷ ମଧ୍ୟ ସେହି ସମୟରେ ଓଡ଼ିଶାରେ ମୌସୁମୀ ବାୟୁ ପହଞ୍ଚିପାରେ, କାରଣ ଗୋଟିଏ ଲୋ ପ୍ରେସର ଏରିଆ ମଧ୍ୟ ଆମେ ଅନୁମାନ କରୁଛୁ ଫର୍ମେସନ ହେଇପାରେ 11 ତାରିଖ ପାଖାପାଖି। ତାରି ପ୍ରଭାବରେ ମୌସୁମୀ ବାୟୁ ମଧ୍ୟ ବଙ୍ଗୋପସାଗରରେ ଅଧିକ ସକ୍ରିୟ ରହିବ ଏବଂ ସେ ଅନୁସାରେ ଆପଣ ପୂର୍ବ ଭାରତ ଏବଂ ଉତ୍ତର ପୂର୍ବ ଭାରତରେ ମଧ୍ୟ ମୌସୁମୀ ବାୟୁ ପ୍ରବେଶ କରିବ। ଆମେ ବର୍ତ୍ତମାନ ଯେଉଁ 31 ତାରିଖରେ ଆମର ପୂର୍ବାନୁମାନ ଜାରି କରିଛୁ, ସେହି ଅନୁସାରେ ସମଗ୍ର ସିଜନ ଦେଖିବେ, ମାନେ ଜୁନ୍ ଟୁ ସେପ୍ଟେମ୍ବର, ସେହି ସିଜନରେ ଓଡ଼ିଶା ପାଇଁ ମଧ୍ୟ ନର୍ମାଲ ରେନଫଲ୍ ହେବ ବୋଲି ଆମେ ପୂର୍ବାନୁମାନ କରିଛୁ ଏବଂ ଜୁନ୍ ମାସ ପାଇଁ ଏବଭ ନର୍ମାଲ ରେନଫଲ୍ ହେବ ବୋଲି ପୂର୍ବାନୁମାନ କରାଯାଇଛି। ବଡ଼ାଦିନୁ ବରଗଡ଼ ସହରେ ମନ ଇଚ୍ଛା ବିଜଲି କାଟ ହେଉଥିବା ନଜରକେ ଆସିଛେ। ଏତାକେ ବିରୋଧ କରି ଧାରଣା ଦେଇଛେ ବରଗଡ଼ ଜିଲ୍ଲା ବିଜେପି। ସ୍ଥାନୀୟ ଗାନ୍ଧୀ ଛକେ ଏ ନେଇକରି ପ୍ରତିବାଦ କଲା ବିଜେପି। ଏଥି ଏମପି ସୁରେଶ ପୂଜାରୀଙ୍କର ସାଙ୍ଗେ ଦଲର ଅଲଗା ନେତା ଆର୍ କର୍ମୀ ଭିଲ୍ ସାମିଲ ଥିଲେ। ବାରମ୍ବାର ବିଜଲି କଟୁଥିବାନୁ ବଡ଼ା ହଇରାଣ ହେଉଛନ୍ ସହରବାସୀ। ବାରମ୍ବାର ଏ ନେଇକରି କହେଲେ ଭିଲ୍ କେନ୍ସି ଲାଭ ମିଲୁ ନାଇଁଥିବାର ଅଭିଯୋଗ କରିଛେ ବିଜେପି। ତାର ସମାଧାନ କରବାର ଦାବିନେ ବିଜେପି ଧାରଣା ଦେଇଥିଲା। ବିଜଲି ବିଭାଗ ତରଫୁ ଇ ବାବଦେ କେନ୍ସି ପ୍ରତିକ୍ରିୟା ମିଲି ନାଇଁ ପାରି। ଯେଉଁ ଡିଷ୍ଟ୍ରିବ୍ୟୁସନ୍, ଇଲେକ୍ଟ୍ରିକାଲ ଡିଷ୍ଟ୍ରିବ୍ୟୁସନ୍ ତାର ଯଦି କେବଲିଂ କରାଯାଇ ପାରନ୍ତା, ତାହେଲେ ଝଡ଼ ତୋଫାନରେ ମଧ୍ୟ ପ୍ରଭାବିତ ହୁଅନ୍ତା ନାହିଁ। ଲୋକେ ମଧ୍ୟ ଏଇ ବିଜୁଳି କାଟ ଏବଂ ବିଜୁଳି ଡିପାର୍ଟମେଣ୍ଟର ଅବହେଳାରୁ ମୁକ୍ତି ପାଇଯାଆନ୍ତେ। ତାର ପ୍ରତିବାଦରେ ଆଜି ଆମେ ବସିଛୁ। ଉଦ୍ଦେଶ୍ୟ ଏତିକି ଯେ ପାୱାର କଟ୍ ବନ୍ଦ କରାଯାଉ, ତାରମାନେ ବଦଳି କରାଯାଉ, ଯେମିତି ଟିକେ ପବନ ହେଲେ ତାର ଛିଣ୍ଡି ଯିବ ନାହିଁ। ରାଉରକେଲା ସହରେ କରୋନା ଟିକାକେ ନେଇକରି ଦେଖା ଦେଇଛେ ଟେନସନ୍। ଇହାଦେ ଭିଲ୍ ବହୁତ ଲୋକ୍ ଟିକାକେ ଟାକି ବସିଛନ୍। 18 ବଛରନୁ ଏତକା ବୟସର ଲୁକେ ଟିକା ପାଇ ନାଇଥିବାର ଅଭିଯୋଗ କରିଛନ୍। ଏନ୍ତାକି ଲୁକଙ୍କର ଭିତରେ ଭ୍ୟାକ୍ସିନେସନକେ ନେଇକରି ଭିଲ୍ ଅସନ୍ତୋଷ ଦେଖା ଦେଇଛେ। ଭ୍ୟାକ୍ସିନେସନ ସେଣ୍ଟରନେ ଜୋର ଭିଡ଼ ଲାଗି କିଛି ଲୋକ୍ ସ୍ଲଟ୍ ବୁକିଂ କରିଥିଲେ ଭିଲ୍ ଟିକା ନେଇ ପାରୁ ନାଇଥିବାର ଅଭିଯୋଗ ହେଇଛେ। ଏନ୍ତାକି ଅନଲାଇନ୍ ସ୍ଲଟ୍ ବୁକିଂ ବହୁତ ଝନ୍ କରି ନାଇଁ ଜାନବାରକେ, ହେଥିଲାଗି ଘରକେ ଘର ବୁଲି ଟିକା ଦେଲେ ଭଲ୍ ହେତା ବଲିକିରି ଦାବି କରିଛନ୍ ଲୁକେ। 18 ବଛରନୁ ଏତକା ବୟସର ଲୁକେ ଟିକା ପାଇ ନାଇଥିବାର ଅଭିଯୋଗ ଉପରେ ନିଜର ପ୍ରତିକ୍ରିୟା ରଖିଛନ୍ ଏଡିଏମ୍। ମୁଁ ପଲ୍ଲବୀ ପଣ୍ଡା। ଏଇ ଯେ ଆମ ଭ୍ୟାକ୍ସିନ୍ ଦିଆଯାଉଛି, ଡୋର୍ ଟୁ ଡୋର୍ ସର୍ଭେ କରିକି ଦିଆହେଲେ ହେବନି? ସମସ୍ତଙ୍କ ପାଖରେ ତ ମୋବାଇଲ ଉପଲବ୍ଧ ନାହିଁ ନା। ଯିଏ ବୟସ୍କମାନେ, ସେ କେଉଁଠୁ ମୋବାଇଲ ଆଣିବେ? ଆମେ ସିନା ପାଠଶାଠ ପଢ଼ିଛୁ, ମୋବାଇଲରେ କରିଦେଉଛୁ ଅନଲାଇନ୍। ଯେହେତୁ ଆମେ ଯାଉଛୁ, ଭିଡ଼ ଦେଖିକି ପଳେଇ ଆସୁଛୁ, କାହିଁକି ନା ଆମକୁ କରୋନାର ଭୟ ଅଛି। କ'ଣ କରିବୁ? ସରକାରଙ୍କୁ ମୋର ଏତିକି ଅନୁମତି ଯେ ସେ ଘରେ ଘରେ ସର୍ଭେ କରିକି ସମସ୍ତଙ୍କୁ ଭ୍ୟାକ୍ସିନ୍ ଦିଆଯାଉ। अभी मिल नहीं रहा है, बुकिंग हो नहीं रहा है, हम लोग भीड़ भाड़ में रहते हैं। तकलीफ यही है कि वैक्सीन बुकिंग नहीं हो रहा है, वैक्सीन मिल नहीं रहा है, बुकिंग नहीं हो रहा है। जो बोले ऑनलाइन में ये करने के लिए। हाँ, हम लोग तो उतना पढ़े लिखे नहीं कि हम लोग ऑनलाइन करेंगे। ଆମର ଯେତେ ଫର୍ଷ୍ଟ ଫେଜ୍ର ଟାର୍ଗେଟ୍ ଥିଲା, ଆମେ ଏକ୍ସହଷ୍ଟ କରିସାରିଛୁ। ତ ଆହୁରି ଯେହେତୁ ଆମେ ସକ୍ସେସଫୁଲି, ଯେମିତି ଆପଣ କହିଲେ, ଆମର ଟାର୍ଗେଟ୍ ୱିଦିନ୍ the time ଆମେ ଟାର୍ଗେଟ୍ ଆଚିଭ୍ କରିଛୁ, ତ ଆମ ପାଖରେ ଆଉ ନୂଆ ଲଟ୍ ଭ୍ୟାକ୍ସିନ୍ ଆସିବ। ତ ଆଉ ଯେଉଁମାନେ ରହିଯାଇଛନ୍ତି, ସମସ୍ତେ ସୁନ୍ ସମସ୍ତେ ଭ୍ୟାକ୍ସିନ୍ ପାଇଯିବେ। ରାଉରକେଲା ସହରେ ପାଖାପାଖି 1100 ସେଲୁନ୍ ରହିଛେ। କରୋନା ସମୟାନେ ସତେ ଯେନ୍ତା ଏମାନଙ୍କର ଅବସ୍ଥା ଘାଇଲା ହେଇଛେ। ଲକଡାଉନ, ସଟଡାଉନ ଲାଗି ଆର୍ ଦୁକାନ ଖୋଲି ହେଉ ନାଇଥିବାର ବେଲେ କୁଟୁମ ଚଲାବାରଟା ମୁସ୍କିଲ ହେଇ ପଡୁଛେ ଏମାନଙ୍କର ଲାଗି। ରାଉରକେଲା ସହରେ ଇହାଦେ କରୋନା କଟକଣା ଥି ଢିଲ୍ ହେଇଥିଲା ବେଲକେ ଅଲଗା ସବୁ ଦୁକାନ ବଜାର ଖୋଲା ରହୁଛେ। ହେଲେ ସେଲୁନ୍ ଖୋଲା ନାଇଁ ହେବାରନୁ ନିଖିଲ ଉତ୍କଳ ବାରିକ ସମିତି ତରଫୁ ରାଉରକେଲା ଏଡିଏମ୍କୁ ଗୁଟେ ଦାବିପତ୍ର ଦିଆହେଇଛେ। ସରକାର ବାରିକ କୁଟୁମ ଆଡ଼କେ ଭିଲ୍ ନଜର ଦଉନ୍ ବଲିକିରି ଦାବି କରିଛେ ସଂଘ। ତେଣୁକରି ଗଭର୍ଣ୍ଣମେଣ୍ଟକୁ ଆମେ ଇଏ କରୁଛୁ ଯେ କିଛି ଗଭର୍ଣ୍ଣମେଣ୍ଟ ଆମ ପାଇଁ କିଛି ଏଇ ଯେଉଁ 15 ଦିନ ପାଇଁ ଯେଉଁ ଗାଇଡ଼ଲାଇନ୍ ରହିଛି, କିଛି ସାହାଯ୍ୟ କୋହଳ କରନ୍ତୁ, ନହେଲେ କିଛି ସାହାଯ୍ୟ କରି ଏମାନଙ୍କ ପରିବାରକୁ ଟିକେ ବଞ୍ଚିବାର ଚେଷ୍ଟା କରନ୍ତୁ। ଏତିକ ଆମର ବାରିକର ବିନୀତ ଅନୁରୋଧ କରୁଛୁ ଗଭର୍ଣ୍ଣମେଣ୍ଟକୁ। ରାଜ୍ୟେ ଇହାଦେ କରୋନା ସ୍ଥିତିନେ ସୁଧାର ଆସୁଛେ। ମେ 15ନୁ 25 ତକ୍ କରୋନା ପଜିଟିଭ୍ ପିକ୍‌ନେ ଥିଲା। ତାରୁ ତାରୁ କମବାର ମୂଲ କରିଛେ ବଲିକିରି ଆଇଏଲ୍ଏସ୍ ନିର୍ଦ୍ଦେଶକ ଅଜୟ ପରିଡ଼ା ସୂଚନା ଦେଇଛନ୍। ଭୁବନେଶ୍ୱର, କଟକ ଆର୍ ଢେଙ୍କାନାଲନେ ସଂକ୍ରମଣ ଏତକା ରହିଛେ। ଆର୍ 10ନୁ 15 ଦିନ ଭିତରେ ସୁଧାର ଆସିଯିବା। ମୃତ୍ୟୁହାରନେ ନ୍ୟାସନାଲ ଲେଭେଲ ଠାନୁ ଆମର୍ ରାଜ୍ୟେ ସ୍ଥିତି ବହୁତ ଭଲ୍ ରହିଛେ। କୋଭିଡ ଆକ୍ରାନ୍ତଙ୍କର ଅଲଗା ରୋଗ ଥିବାନୁ ମୃତ୍ୟୁ ସଂଖ୍ୟା ବଢୁଛେ। ଇହାଦେ ଦେଶେ B.1.617.2 ଭୂତାଣୁ ଦେଖାଦେଇଛେ। 60% ଲୁକ୍‌କୁ ଇ ଭୂତାଣୁ ସଂକ୍ରମିତ କରୁଛେ। ପହେଲା ୱେଭ୍‌ନେ B.1.617.1 ଭୂତାଣୁ ଦେଖାଦେଇଥିଲା, ସେଟା ଇହାଦେ ନିଷ୍କ୍ରିୟ ଅବସ୍ଥାକେ ଯାଉଛେ। ରାଜ୍ୟନେ ବ୍ଲାକ୍ ଫଙ୍ଗସର ସଂକ୍ରମଣ ନିୟନ୍ତ୍ରିତ ଷ୍ଟେଜ୍‌ନେ ରହିଛେ। ରାଜ୍ୟନେ ଇହାଦେ ବହୁତ କମ୍ ରିଇନଫେକ୍ସନ୍ ହଉଛେ। ହସ୍ପିଟାଲ ଆର୍ ହେଲ୍ଥ ୱାର୍କରମାନଙ୍କର କ୍ଷେତ୍ରନେ ଅତକା ଟିକେ ଦେଖାଦଉଛେ। ଟିକା ନେଲା ଉତାରୁ ଯେନ୍‌ମାନେ ସଂକ୍ରମିତ ହେଉଛନ୍, ସେମାନଙ୍କର କେସ୍‌କେ ଅନୁଧ୍ୟାନ କରାଯାଉଛେ। ଇଥିର୍ ସାଙ୍ଗେ ଆଶ ହେଉଥିବାର ଥାର୍ଡ ୱେଭ୍ ଲାଗି ପ୍ରସ୍ତୁତି ଚାଲିଛେ। ଥାର୍ଡ ୱେଭ୍‌ର ଅସର କେନ୍ତା ରହେବା, ତିନଟା ଦିଗ ଉପରେ ନିର୍ଭର କରୁଛେ। ସେଗୁଡ଼ାକ ହେଲା କୋଭିଡ ନିୟମକେ ମାନବାର, ଭ୍ୟାକ୍ସିନେସନ କରବାର ଆର୍ ଭାଇରସର ବଦଲିବାର ଉତାରୁ ତାର୍ ରୂପ କାଣା ରହେବା। ଥାର୍ଡ ୱେଭ୍‌ନେ ଖାଲି ଛୁଆମାନେ ନାଇଁସେ, ଅଲଗାମାନେ ଭିଲ୍ ସଂକ୍ରମିତ ହେଇପାରନ୍ ବଲିକିରି ଆଇଏଲ୍ଏସ୍ ନିର୍ଦ୍ଦେଶକ କହିଛନ୍। ମେ 15 ତାରିଖରୁ ମେ 25 ତାରିଖ ପର୍ଯ୍ୟନ୍ତ ଆମର ଗୋଟେ ପିକ୍‌ଟା ସେଇ 11,000, 12,000 ଭିତରେ ରହୁଥିଲା। ତାପରେ 25 ତାରିଖ ଠାରୁ ଏଟା ଟିକେ କମିବାକୁ ଲାଗିଛି। ଏବେ ଯେଉଁ ଆପଣ ଦେଖିବେ, ଆଜି 8,000 ପାଖାପାଖି ପଜିଟିଭ୍ ରେଟ୍, ଯେଉଁଥିରେ କି ଆମର 70,000 ଟେଷ୍ଟ ହେଇଛି। ତେଣୁ ସେଇ ହିସାବରେ ଦେଖିଲେ ଆମର ଇନଫେକ୍ଟିଭିଟି ରେଟ୍ କେତେ, 11%, 10%ରୁ 11% ଅଛି। ଆଉ ଯଦି ଦେଖିବେ ଡିଷ୍ଟ୍ରିକ୍ଟ ୱାଇଜ୍, କେବଳ ଆପଣଙ୍କର ଭୁବନେଶ୍ୱର, କଟକ ଆଉ ଢେଙ୍କାନାଳକୁ ଛାଡ଼ିଦେଲେ ଅନ୍ୟ ସବୁ ଜିଲ୍ଲାରେ 500ରୁ କମ୍ ପର୍ଯ୍ୟନ୍ତ ଅଛି। ଆମକୁ ଲାଗୁଛି ଆଉ 10-15 ଦିନ ଭିତରେ ଆମର ସ୍ଥିତି ମାନେ ଠିକ୍ ହେବାକୁ ଆସିବ। ଯେଉଁଥିରେ ଓଡ଼ିଶାର ମୃତ୍ୟୁହାର କମ୍ପେୟାର୍ଡ ଟୁ ଆମ ଟୋଟାଲ୍ ଇଣ୍ଡିଆର ମୃତ୍ୟୁହାର ଉପରେ ସେଟା କମ୍ ଅଛି। କିନ୍ତୁ ଏଇ ଯେଉଁ ଡେଥ୍ ଗୁଡ଼ା ହେଉଛି, ସେଗୁଡ଼ା ଅନ୍ୟ ଫ୍ୟାକ୍ଟର, କୋଭିଡ଼ ରିଲେଟେଡ୍ ଯେଉଁଗୁଡ଼ା କୋମର୍ବିଡ଼ ଫ୍ୟାକ୍ଟର ଅଛି, ସେଇଥିପାଇଁ ସେଗୁଡ଼ା ଟିକେ ବଢ଼ୁଛି। ତାପରେ ମେନ୍ ଅସୁବିଧା ହେଉଛି କ'ଣ ନା, ବହୁତ ଲୋକ ପ୍ରଥମରୁ ସେମାନଙ୍କର ଯେଉଁ ସିମ୍ପଟମ୍ ଆସୁଛି ସେଟା ଲୁଚଉଛନ୍ତି, ସେମାନେ ଆସୁନାହାନ୍ତି ବାହାରକୁ। ତେଣୁ ବାଇ the time ସେମାନେ ଯେତେବେଳେ ହସ୍ପିଟାଲରେ ପହଞ୍ଚନ୍ତି, ସେତେବେଳେ ସେଟା ହେଉଛି କ୍ରିଟିକାଲ୍ ଷ୍ଟେଜ୍ରେ ସେମାନେ ପହଞ୍ଚନ୍ତି। ଥାର୍ଡ଼ ୱେଭ୍ ସମସ୍ତେ ପ୍ରେଡ଼ିକ୍ଟ କରୁଛନ୍ତି ଥାର୍ଡ଼ ୱେଭ୍, କିନ୍ତୁ ଥାର୍ଡ଼ ୱେଭ୍ ହେବ କି ନାହିଁ, ଏଇଟା ବହୁତ ଗୋଟେ ଫ୍ୟାକ୍ଟର ଉପରେ ଡିପେଣ୍ଡ କରୁଛି। ପ୍ରଥମ ଫ୍ୟାକ୍ଟର ହେଲା ଆମ ନିଜର ବିହେଭିଅର। ମାନେ ଆମେ ଯଦି ତଥାପି ମାନେ ଯେମିତି ଡିସେମ୍ବର ଜାନୁଆରୀରେ ପୁରା ଯେତେବେଳେ କମି ଆସିଲା ଇନଫେକ୍ସନ୍, ସମସ୍ତେ ଫ୍ରି ହେଇଗଲେ କି କରୋନା ପଳେଇଗଲା ଛାଡ଼ିକି। ତେଣୁ ଏବେ ବି ଯଦି ବି କରୋନା ଅଛି, ଆମକୁ କୋଭିଡ଼ ଆପ୍ରୋପ୍ରିଏଟ୍ ବିହେଭିଅର ଫଲୋ କରିବାକୁ ପଡ଼ିବ। ଦ୍ୱିତୀୟ ହେଲା କି ଭ୍ୟାକ୍ସିନେସନ୍। ଭ୍ୟାକ୍ସିନେସନ୍ ଯେତେ ଶୀଘ୍ର ଆମେ ନେଇପାରିବା, ଯେତେ ଲୋକ, ଯେତେ ପରସେଣ୍ଟ ପପୁଲେସନ୍କୁ ଆମେ କରିଦେଇପାରିବା, ସେଇଟା ଗୋଟେ ଚେନ୍ ବ୍ରେକ୍ ହିସାବରେ କାମ କରିବ। ତୃତୀୟ ହେଲା ଯେ ଭାଇରସର ନିଜର ବିହେଭିଅର, ଯେମିତି ମନେକର ମ୍ୟୁଟେସନ୍ ହେଇଗଲା, ଭାଇରସର ମ୍ୟୁଟେସନ୍ ହେବାଟା ସ୍ୱାଭାବିକ। ରାଜ୍ୟେ ଆଏଜ୍ 42 କରୋନା ଆକ୍ରାନ୍ତକର ଜୀବନ ଯାଇଛେ। ସୁନ୍ଦରଗଡ଼ରୁ ପାଞ୍ଚ, କଟକ ଆର୍ କଳାହାଣ୍ଡିନୁ ଚାର୍ ଲେଖା ଜୀବନ ଯାଇଛେ। ବୌଦ୍ଧ, ଝାରସୁଗୁଡ଼ା, ଖୋର୍ଦ୍ଧାନୁ ତିନ୍ ଲେଖା ଜୀବନ ହାରିଛନ୍ କରୋନାଥି। ରାଜ୍ୟେ କରୋନାଥି ମୃତ୍ୟୁ ସଂଖ୍ୟା 2873କେ ବଢ଼ିଛେ। ସେନ୍ତା ରାଜ୍ୟନେ 24 ଘଣ୍ଟାଥି 8839 ପଜିଟିଭ୍ ବାହାରିଛନ୍। କ୍ୱାରେଣ୍ଟିନ୍ନୁ 4948, ଲୋକାଲ କେସ୍ ରହିଛେ 3891। ପଶ୍ଚିମ ଓଡ଼ିଶାର ସୁନ୍ଦରଗଡ଼ ଜିଲ୍ଲାନୁ 338, ସମ୍ବଲପୁରରୁ 194, ବରଗଡ଼ନୁ 193, ବୌଦ୍ଧ ଜିଲ୍ଲାନୁ 179, କଳାହାଣ୍ଡିନୁ 145, ଝାରସୁଗୁଡ଼ାନୁ 121, ସୋନପୁରନୁ 118, ବଲାଙ୍ଗୀର ଜିଲ୍ଲାନୁ 89, ଦେବଗଡ଼ନୁ 84, ନୂଆପଡ଼ାନୁ 34 ପଜିଟିଭ୍ ବାହାରିଛନ୍। ଦେଶେ ସମକୁ ଭ୍ୟାକ୍ସିନେସନ୍ ଲାଗି କେନ୍ଦ୍ର ସରକାରକର ତରଫୁ ଆର୍ ଗୁଟେ ପଦକ୍ଷେପ ନିଆହେଇଛେ। 30 କୋଟି ଟିକା ଯୁଗାବା ଲାଗି କେନ୍ଦ୍ର ସରକାର ଆର୍ ବାୟୋଲୋଜିକାଲ ଇ କମ୍ପାନୀ ଭିତରେ ଚୁକ୍ତି ହେଇଛେ। ଅଗଷ୍ଟନୁ ଡିସେମ୍ବର ଭିତରେ 30 କୋଟି ଟିକା ଦେବା ବାୟୋଲୋଜିକାଲ ଇ କମ୍ପାନୀ। ବାୟୋଲୋଜିକାଲ ଇ ଟିକା ଲାଗି କେନ୍ଦ୍ର ସରକାର ଏକା 1500 କୋଟି ଦେବେ। ବାୟୋଲୋଜିକାଲ ଇ ଭ୍ୟାକ୍ସିନ୍‌ର ଇହାଦେ ଥାର୍ଡ ଖେପେ ପରୀକ୍ଷଣ ଚାଲିଛେ। ଆଘନୁ ପହଲା ଆର୍ ସେକେଣ୍ଡ ଖେପେ ପରୀକ୍ଷଣ ସଫଲ ହେଇଛେ। ବାୟୋଲୋଜିକାଲ ଇ ଭ୍ୟାକ୍ସିନ୍‌କେ ନେଇକରି ସ୍ୱାସ୍ଥ୍ୟ ମନ୍ତ୍ରାଳୟ ଆଶାବାଦୀ ରହିଛନ୍। ସିବିଏସ୍ଇ ଆର୍ ଆଇସିଏସ୍ଇର +2 ପରୀକ୍ଷା ତ ଇ ବରଷ ବାତିଲ ହେଲା। ଇହାଦେ ମାର୍କିଂ କେନ୍ତିକରି ହେବା, ପିଲାଙ୍କୁ କେନ୍ତା ଦିଆଯିବା ନମ୍ବର, ଇତାକେ ନେଇକରି ପିଲାଙ୍କର ମନେ କେତନି କେତେ ପ୍ରଶ୍ନ। ଇତାକେ ନେଇକରି ସୁପ୍ରିମକୋର୍ଟନେ ହେଇଥିବାର ଗୁଟେ ମାମଲାର ଶୁଣାନି ହେଇଛେ। କେନ୍ତା ମାର୍କିଂ ହେବା, ତାର କ୍ରାଇଟେରିଆ ଜନାବାରକେ ସିବିଏସ୍ଇ ଆର୍ ଆଇସିଏସ୍ଇକେ ନିର୍ଦ୍ଦେଶ ଦେଇଛନ୍ ସୁପ୍ରିମକୋର୍ଟ। ଇଥିଲାଗି ଦୁଇ ଅନୁଷ୍ଠାନକେ 2 ହପ୍ତା ସମିଆ ଦିଆହେଇଛେ। ସିଆଡ଼େ 15 ଦିନ ଭିତରେ ମୂଲ୍ୟାୟନ ପଦ୍ଧତି ପ୍ରସ୍ତୁତ ହେବା ବୋଲି କହିଛନ୍ ସିବିଏସ୍ଇ ସମ୍ପାଦକ ଅନୁରାଗ ତ୍ରିପାଠୀ। କେନ୍ତା ମାର୍କ ଦିଆଯିବା ସେ ନେଇକରି ବିଚାର ବିମର୍ଶ ଚାଲିଛେ। 15 ଦିନ ଭିତରେ ମୂଲ୍ୟାୟନ ପଦ୍ଧତି ପ୍ରସ୍ତୁତ କରାଯିବା। ମୂଲ୍ୟାୟନ ପଦ୍ଧତି ସାର୍ବଜନୀନ ହେବା ଆର୍ ୱେବସାଇଟ୍‌ନେ ଦିଆଯିବା ବୋଲିକରି ସିବିଏସ୍ଇ ସମ୍ପାଦକ କହିଛନ୍। कि इस समय लोग एंग्जायटी से बचें, र्यूमर से बचें, किसी तरह के तनाव से बचें और इंतज़ार करें। हम उम्मीद करते हैं कि लगभग 2 हफ्ते के अंदर हम क्राइटेरिया तय कर लेंगे कि 12वीं की परीक्षा का परिणाम किन किन पैमानों पर निकल करके सामने आएगा। लगभग 2 हफ्ते का समय लगेगा, क्योंकि ये बहुत लंबा विचार विमर्श करना पड़ेगा और इसमें लगभग 14 लाख बच्चे हैं जिनका रिजल्ट, जिनके तमाम सारे प्रश्न पत्रों का या जो उनके विषय हैं उनका डाटा हमें लेना पड़ेगा, उसमें थोड़ा समय लगेगा। तो मैं यही कहूँगा कि अब कोई दो विकल्प नहीं है, परीक्षा नहीं होगी, ये एक ही विकल्प है, बस हमें परिणाम निकालना है।